କୋଉ ରାଜ? ପୁଷ୍ପରାଜ। କଣ କରିବୁ ତାହେଲେ? कभी पाड़ेगा नहीं। କଣ କରୁଛୁ ରେ? ପାଡ଼ିଲେ ବି ଗନ୍ଧେଗା ନି। ଏ, କଣ ବେ? ସ୍ୱର ପରିବର୍ତ୍ତନ କରି କରୁଛୁ? ତୋ ଗୁରୁଙ୍କ ଆଦେଶ ଅଛି, ତୁ ପରା ମୋ ସହିତ ଯୁଦ୍ଧ କରିବୁ। ତାହେଲେ ଆଗେ ମୁଇଁ ନାଇଁ ପାରେ ଆରୁ। କଣ ହେଲା? ମୁଇଁ ନାଇଁ ପାରେ ବୁଆ। ତାହେଲେ ଆଗରେ ଠିଆ ହେଇଛୁ କାହିଁକି? ଆମ ଭାଇ ସୁନା। ତୋ ଭାଇ କାଇଁ? ପଛଆଡ଼େ ଅଛି। ମତେ ଦେଖାଯାଉନି କୋଉଠି ବେ? ହଁ? ଏ, ଯୁଦ୍ଧ କରିବୁ? ତୁ ପୁଣି ପଛରେ ମାରି ଧରି ଚାଲିଯିବୁ। ତାହେଲେ ଠିକ ଅଛି। ହଁ? ହେ। ସୁନା ଭାଇ। ଦେଖନି ଛେରା, ମୋର୍ ଚୁନା ଭାଇ ବୋଲଛେ ଆରୁ ଉ, ଉ କରି ଦଉଛେ ଯେ। ହେଲା କରା। ହେ, ଘେସରା ବିନା ତ ହେବେ। ଏ! ତାହେଲେ ଠିକ ଅଛି। ଠିକ ଅଛି। ଯୁଦ୍ଧ ପାଇଁ ହେଇଯା ପ୍ରସ୍ତୁତ। କଣ କହିଲି ରେ? ହାତରେ ଅସ୍ତ୍ର ନେଇ ପୁଣି କଣ ହେଲା? ହଁ? କଣ କହିଲା ରେ? ଏ, କଣ କହିଲା? ଦାଦା। क्या ତୁ ତ? ପ୍ରସ୍ତୁତ। ତୋର ବୁଆ ତୁ ତ। ପ୍ରସ୍ତୁତ। +2। +3। ହଁ, ପ୍ରସ୍ତୁତ। ହଁ, ଜାନଲି ନା, ଅଗୁଜ ଘେସରା ବିନା। ଏ, କଣ ଚାଲିଛି ରେ? ରେ, ତୁଇ ଚା ନି ଦେଖବାର କି? ତାହେଲେ ଉଠା ଅସ୍ତ୍ର। ତାହେଲେ ଠିକ ଅଛି। ଦେଖିବା ତୋର ଶକ୍ତି କେତେ। ହଁ। ଏ, ଉଠ ବେ। ଏ, ଆମେ ବନ୍ଧାମୁ ବୁଆ। ଆମେ ବନ୍ଧାଇ ହେମୁ ବୁଆ। କଣ କି ରେ? କଣ, କଣ? ଏ ବୁଆ, ଦାଦା। ଦାଦା, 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 ଏ ବୁଆ। ତୁଇ ମୋର୍ ଭାଇ। ହଁ, ଦାଦା। ଜୁହାର କର। ହଁ, ଭଲ ଆଶୀର୍ବାଦ ଗୁଟେ ଦେବୁ, ହେଁ? କଣ ରେ? ମୁଇଁ ନି ମରେ ନା। ଯୁଦ୍ଧ ପାଇଁ ଯିବ ତାହେଲେ ଆଶୀର୍ବାଦ ନଉଛୁ ନା? ହେ ପ୍ରଭୁ ଜଗନ୍ନାଥ, ମୋ ବେଗ ଚିନ୍ତା ଦେ ପ୍ରଭୁ, ଯେତେ କଷ୍ଟ ଗୁଣ ଠେସି ଦଉ। ଦାଦା ଜୁହାର। ଏ ବୁଆ, ଆମ ଦାଦା କେନେ ଗଲା ବୁଆ? ଦେଖୁନୁ ତୋ ଭାଇର କଣ ଅବସ୍ଥା ହେଇଛି? ଦାଦା। ଭୂମିରେ ପଡ଼ି ଶରୀର ହନ୍ତସନ୍ତ ହଉଛି। ଦାଦା କେନେ ଗଲା ବୁଆ? ଏ ବୁଆ, ଏ ବୁଆ, ଦାଦା, ଏ ବୁଆ, ଦାଦା, ହଁ, ଏ ବୁଆ, କା ଡେସ୍ କରୁଛୁ ରେ? ଭାଇ ତ ନମସ୍କାର। ମୁଇଁ ତୋର ଭାଇ ଏ। ଭାଇ ତ ନମସ୍କାର। ଏ କାଲୁ, ମୁଇଁ ତୋର ସାଲୁ ଭାଇ ଏ। ଆମ ନାନୀ ଭଲ ଅଛନ୍? ମୁଇଁ ତୋର କାଲୁ ଭାଇ, ସାଲୁ ଭାଇ। ସୋର ପେଲୁ, ମୁଇଁ କିଏ? କିଏ କରୁଛୁ ରେ? ହଁ, ଏବେ ସୋର ପେଲୁ କେ ଭକୁଆ? ହଁ, ଗୁଜ୍ ନା ଖେସରା ବିନା। ଏ ତରା ନେ ଥିବୁ, ହେଁ। ତାହେଲେ ଉଠୁ ଅସ୍ତ୍ର, ଦେଖିବା ତୋର ଶକ୍ତି କେତେ। ତାହେଲେ ଠିକ ଅଛି। ଆଗେ ଆ। କଣ ହେଲା? ସତରେ? ଆଚ୍ଛା, ଦେଖିବା ତାହେଲେ। ତାହେଲେ ଦେଖିବ। ଦେଖିବା। ହଁ। ଉଠା ଅସ୍ତ୍ର। ଉଠେଇଛେ। ମାରିବୁ ନିଶ୍ଚୟ। ହଁ। ଆଗେ ଆମେ ଦେଖିବା ତୋର ଶକ୍ତି କେତେ। ଏ, କଣ ହେଲା? ହଁ? ଏ ଭାଇ ମାର। ଧରି ଦେଇଛୁ କା? କଣ? ଏ? ଏକଲି ବି କର ମାରୁଛେ, ହେଁ? ଏ, କଣ ବେ? ଏ, ସତ, କଣ ବେ? ଏ। ଚାଲ ଦାଦା, ପଲାଉ ନା, ମାରି କରି ଦେ ପେଟେ ବି ମାରି ଦେଇଛେ ନା, ଚାଲ ନା। ଏ, ଦେଖୁନୁ। ହଁ? ଇଟାର କାକେ ଘେସରେଇ ଦେଲି ନା ହେଦେ। ଆଜି ନି ରଖେ ନା ବୁଆ। ଦାଦା। କେତେ ଥର ପିଟଛୁ ରେ? ତୁଇ କା ପାତି ହେଇଛୁ ରେ? ଆଜ୍ଞା। ଚୁମା ଗୁଟେ ଦେ। ତାହେଲେ ଠିକ ଅଛି, ଦେଖିବା କାର କେତେ ଶକ୍ତି ଅଛି। ଉଠା ଅସ୍ତ୍ର। ଦେଖିବି ତୋ ଶକ୍ତି କେତେ। ଉଠା ବେ। ଇଟା ଧରସି ବନେ ଅଛି। ତାହେଲେ ଠିକ ଅଛି। ତାହେଲେ ଉଠା ଅସ୍ତ୍ର ବେ। ହଁ। ଉଠା। ବୁଆ, ଛାଡ଼ି ଦେ ନେ ବୁଆ, ମୁଇଁ ପଲାମି ନା ବୁଆ। ନେ ବୁଆ, ପଲାମି ନା ବୁଆ। ମୋର୍ ବୁଆ ହେ ଦେ, ମୋର୍ ବୁଆ ମୋର୍ ଲାଗି କନିଆ ମାଗିଛେ, ଦେଖ, ଛାଡ଼ି ଦେ। ମୁଇଁ କାଲକେ ବିହା ହେବି, ଇଟା ବିହା କାର୍ଡ ବୁଲେଇ ଆନିଥିଲି ରେ ବେଡ଼ା। ଇଟା କିନ୍ ଶନି ନେ ପଡ଼ି ଯାଇଛେ ନା ବୁଆ। ନାଇଁ ବୁଆ, ଉପରକେ ନାଇଁ ବୁଆ। ଦେଖ, ଭୁଜି ଖାଇବୁ। 28 ପଟ ଇ କୁକୁରା ମାରିଛେ ଆର୍ ମେଲଛା ମାରିଛେ। ଏ ବୁଆ, ମକେ ଛାଡ଼ି ଦେ ବୁଆ। ନାଇଁ ବୁଆ। ଏ ବୁଆ ଗୋ, ଛିଡ଼ି ଗଲା ନା ବୁଆ।